ကိုမဲပွဲလာပါပြီဗျာတောင်းပြီတောင်းပြီဒီကတော့လွယ်တယ်တောင်းပြီတောင်းပြီ6နေတော့ဘာလဲစင်ကြီးကဘာလို့လောက်လဲဒါပေမဲ့ဒီကံပါတာကခင်ဗျာပါကြတာပါ။ဒါနဲ့တူတူပွဲပါပဲခင်ဗျာ။ဇက်တိုက်တို့တွေ့ပြီးနေတာပါ။ခုတူတူပွဲကတော့ဒီဘက်ကတော့ကိုမင်းပတ်တန်းခုနကကြီးတွေသားတော့တူတူပွဲတော့မလာဘူးဒီကိစ္စမှာ။ဘယ်လိုခိုင်းလို့လဲ။ဘယ်လိုကိုမင်းပတ်တံမှာဒီဘက်မြောက်ကဘယ်ရဘယ်လားကိုကတော့ကောင်းသားလေးနဲ့ကိုစောမင်းကိုကကိုစောမင်းကိုစောကိုစောနဲ့ចောင်းသားလေးပါဟုတ်ပြီတောင်းရမယ်ဒါကြည့်ရဆင်းပြေလားမင်းကကျုံးတော့လို့တော့မလို့ပါနဲ့ဟာတင်းမလဲပါဘူးဒီလိုအောက်တွဲလေးတွေကိုမင်းကဖားရိုက်တယ်ပါပြီးမှမွေးကိုက်ခံတယ်ชวนยามไปกล้วยมาบ่ครับเฮ้ยแล้วก็ไม่โอเคซอกกล้วยอ่ะจ้านี่เลยเฮ้ยยิ้มซอกอ่ะเนี่ยเสียเปียไม่เสียอะไรใช่ตัวชูครับครับไม่เจียวเว้ยบาเปลี่ยนช้าล่ะครับคุณครับ1ละบาจี้อ่ะละอศีเปียล่ะไม่อยู่ครับဟုတ်တယ်ဆိုပေးပါဝမ်းအော်ပါကိုမင်းရှိခွင့်တခြားထိုင်းပါတဲ့ပြောနေနော်ဝမ်းအော်စာမင်းပြောင်းပါကဲဝမ်းအော်စာမင်းပြောင်းပါပဲကြောလာနေခါလာကိုမေကိုမေကြောက်ခံနေနော်ဘာမှမရှိနေဆက်လိုက်လို့ရတယ်ဆိုကြောလာရနော်ကိုမေရှင်းပါဘာအော်စာမင်းကြောက်ပါပဲဟာအရှင်းမဖမ်းပါဘူးကောင်းပါလေဟိုဘက်ကလည်းဒီလေကျော်ကြီး21စာမင်းကြောက်ပါชวนยามมาล่ะครับมันดลีเฮ้มาตัดบาได้ตรีวันมาไม่เตะเนาะฟาดเฮ้ยโหอ่ะนี่ดูเฮ้ยเฮ้ยเออไอ้ลูกเว้ยแม่ๆ4ตังค์เลยโดนไหนเลยเฮ้ยเออสรอกแล้วบักก็2ตังค์อยู่มา2ตังค์แล้วนี่แล้วบักก็กูโดนเนี่ยโอเคป่ะပြောไปป่ะแม่จ้องตาเลยป่ะดูแล้วก็တော့กูเมนปัตตานมาเฮ้ยอ่ะติดเลยမန္တလေးရှင်ကြောင်းမင်း55 56ချားပါကမဆက်တတ်ပါတယ်ဖိုးဝါမှာကိုမင်းရားနေပါတယ်လို့ဝမ်ဖိုးဆောင်ကြောင်းမှာဟုတ်ကဲ့ဟောင်းနဲ့နေပူတယ်တခြားပူတယ်
ဟိုဝမ်ဆောင်ပြောင်းမှာကောင်းပါလေစားပြန်ကောင်းပါလေကိုမစ်ဆန်ရလာကွယ်ရှင်းပါရေးဘူးရောင်းတော့ကွယ်ရေးဘူးတယ်ဟိုးဟိုးဟိုးကိုဝမ်မှာဘောမတတနာဘောမတတနာအဆိုးလေးပါဘာကြူးထွက်တာခိုးပြီးတယ်ဘာလို့ဒီလိုဖြစ်လိုက်ဘာဖို့ပါမင်းကခတ်နေတယ်ကိုပြေးလို့ပါဘာလို့တမန်းကုန်းပါလေကိုမင်းနိုင်အောင်ခတ်တယ်နော်ကိုမင်းပြောနေပြီဟာကိုမင်းဘာဖြစ်တာတော့လို့ဒီလိုက်တော့ပါလိုက်ကိုမင်းဘာဖြစ်တာတော့လိုက်တော့ပါလိုက်နော်ပြောနေပြီအမမီတကြီးလုံးပါရိုးရိုးဆိုတာဖြစ်နေတာလက်ပြေမကိုက်တာဒေဗီဖင်ရပြီဘာတဲ့တော့ဖင်ရပြီဘိုးပါဘာတဲ့တော့ဖင်ရပြီအေးမပေါ့ဘူးမလို့နဲ့တော့မပေါ့ဘူးအော်ရတယ်ကိုင်းပြပြပြပါဘာလို့ကိုတူပါတူဖို့ဆိုင်ရောက်မှာကြောင့်ကိုင်းရောက်ကိုင်းရောက်ရေးစီးတော့လက်စီးနေပါဘူးကြည့်啊အဆင်ပြေလားဗျာလို့လုတ်တက်မှုလို့ဟိုနေမဟုတ်ကြီးလေဘူးလားကျောင်းသားလေးမဟုတ်ပါဘူးမဲလေးကကျောင်းသားပါအဲ့ဒါကျောင်းသားလေးတော့ဟောတာအားဟောလို့ဟုတ်တယ်မင်းမဟုတ်ဟုတ်တယ်ဗျာအောက်ရှိတယ်မခိုင်းတော့ဘူးဟုတ်ပါဘူးကျွန်တော်လည်းကိုမရတယ်နေရာကြီးတော့ကျွန်တော်ကျွန်တော်ဟိုတူပါဟုတ်တယ်ကိုရဲ့ဘောင်းလို့ပါဟုတ်တူဆိုင်ကြောက်မှာဟုတ်ကဲ့ပါကိုကြည့်သူဟုတ်ကဲ့အမေအမေကလူကြီးပါမိမမရှိပါဘူးကိုပါလေဘောင်းမိနေနဲ့ကိုမင်းပါဗျာကိုမင်းနာရဲ့လဲရတယ်ဟိုလိုပါလားငါလုပ်မယ်လူလူထုတ်ပါထုတ်ရောက်နေမြောက်ဦးခါထုတ်ဖို့မြောက်ဦးအကသောင်းသူ့ရဲ့အော်ဟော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 ကြမေးဟိုဆက်မနေနိုင်တော့ဆောလို့မရတော့ပါကိုရေတပေါင်းဖြစ်နေတယ်အများလေးတဲ့ပြီနော်ဟာပြပြလာမယ်ဆက်လိုက်ကြမေးဟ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 ေးအဲ့ဒါကိုပြန်ရအောင်။ပြောင်းပါဗျာ။ပြောဦးပါ။ပြန်လဲမို့။ဘောင်ရှိဖုံးမတည်ဘူးလားကို။အော်ဘယ်လိုတော့တက်ရလောက်ကို။အဲ့ဘာဘာ။ဟမ်။ဘာလို့ဘာလို့။ဒါဆိုတော့တော်တဲနေပြီလား။ဟာ။မတည်ဘူးလား။မမြင်အောင်မဲဝါးနေ။ဝါးရအောင်။အကျိတ်တဲ့နေနေတွေ့ကြည့်။ခုံတော့။အေးအဲ့ဒါလည်းအဲ့ဒါ။မှန်ဟွာလို့ကာလာပြေ။အရှိဘူးလို့။
啊，你教练呢？还有大白队，你看你个超市啊，你看，我这边超市。我们冲的还没拜拜，对呀了。冲的，那我一直到。啊，你都超市啊，那么后面那么近哦。你们那唱，你们唱吗？对，你俩那唱的那个，老哥跟那个唱的面。什么？东东。亚兰的东东。那唱。哪位兰的？哦，这个朋友。哟，没发了没？谁的？谁的？好了，谁的电话？我通的没来呗。不在乎。没事了，你就不说。那得多少钱呢？都。猜的呀，好吧。交易，交易，没敢猜。可以哦，我猜我捋的。他猜的都在，差不多。到哪边了？亚白。可以，今天来买点来喏，点卤鱼来标价了没？不点了哇？搞笑不？喏，标你家，不标劲喏。是的，过夜了没？没打下了没？来。哪边过去啊？啊！完了！啊！后边那个大哥怎么样？哪块？不一样。我叫你瞅瞅，你的车没了，没回来。那谁用的没啊？不用。没有了，对。对对嘞，对对都搞不了。那个八代哥妹，我把个张哥哥哥做的。没事，没事。不是，没事吧？看下来吧。哎呀！都是二 B 的。哎呀！都是二 B 的。二 B 在呢。还设备吗？找谁来变那里贵？这边拍吧。啥被标嘛这边？还设备那边？哪里来没有啊？哥，那这把的是设备吗？没看见多少？什么三个？九一三个？九一三个吧？那个哎喂！哎呀，没得人，真是没家了。谢谢。我那个江南的呢，不是不？江南的嘛，江南。哎，江南的不是不？姑姑嫂，姑姑嫂这边。哎妈，谁来呀你？你那个。哇，哪里去？接了，兄弟啦，大哥，那他们老在着。哥们，等下说，哥们。哥们，哥们，平安的，你找小表演了，你们，哥们。哥们。他要平安的几张小票了，不了吗？小米花的绿了吗？好贵绿呀，好贵。这
တန်ကောင်းပါလေဗျာကောင်းလေးပတ်သွားအားလုံးပြပါမယ်။ဟုတ်ပါရဲ့။မင်းလေးရှင်းကြောင်းမင်းပါပါဗျာ။ဆာမေပြောင်းပါပဲဗျာ။နောက်ဆုံးပေးပါ။မကဆာမေအောပါဗျာ။โอเคကျေးဇူးပါ။ဒီဇင်ဘာ31ချိန်သာပါဗျာ။เจ้าหน้าบักก็ชิมมาเลยไอ้7มาเปียกูไม่รู้อ่ําแน่อยู่ไปมาตะบาเร9 7ขึ้นตัวไปเฮ้ยบาเลยฮะซาเบเปลี่ยนชิ้นมาเลยสิกูไม่เจอเอามีมาหมดทุกคนโอเคซาเบเปลี่ยน7นะตาชาชงนี่ล่ะไม่ละกระเดชงกูเน好的鬼包呢我没力啊招啊你怎么招啊吧7มาแล้วบาก็7จองดาบาก็7เฮ้ยคนหน้าเนี่ยเปลี่ยนทุกข์แกหอบป่าวအန်ကိုခုနနေပြန်တို့ပြောလေရရရသိနေပါဘူးကျွန်တော်ပြေးတယ်မရှိဘူးရှိတယ်ဟုတ်ပြီရရရဒီကနေ့နဘာကမလို့ပြန်လာ။ဟောကွာ။ဟောကွာ။တေဝဲ။တေဝဲမလား။ဟိုကောင်းလေး။ဟမ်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 ။
先过来那个呀。我的哇，我呀一点。马哥，来这里吧。三个多的高原，最大的毛有三个多家的。对，张家比较吧。对，比较家吧，好了。马大伯嘞？好，好了吧？然后啥人家吗？代替人家的。好。你看吧，这六万块，十个股。好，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 好。完好吧。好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 。มาสัตว์ตาบาร์เร่ดูเขาบ้างไม่ได้เลยชวนยาวไม่กล้ามาเลยครับเอาเด็กปัญหาปุ่นเลยสวยปัญหาพ่อเนี่ยปัญหาพ่อเลยไม่ได้เราไปเลยว่าเรื่องเล็บโยบิเลยนั่นที่เขาโอนจ้างโอ้ดูบ้าวิบวิบวันนี้ใครไม่จำเนี่ยโอ้ดูที่เขาแบบเขาดูเหรอใจจังเลยโอ้ดูโอ้ดูใจมาเนี่ยเราใจโอ้ดูบ้าฮัลโหลไปหน่อยยาไปหน่อยเจ้าหน้าที่ไม่เจ้าหน้าเลยเจ้าหน้าปะเฮ้ยเจ้าหน้าอยู่แท้เจ้าเลยเจ้าเลยแต่ไอ้ตัวนี้ดูไปใช่ไหมเจ้ามาฮัลโหลฮัลโหลแต่พ่ออะไรเนี่ยฮัลโหลไปดูใช่ไหมเจ้ามาพูดแบบไม่ยาวกว่าช้ากว่าชิบอมเล่าพงโยะพงโยะว้าประเด็นเล่าไว้ว่าเฮ้ยมาวันนี้จะนั่งดูดูไปเจ้าหน้าเนี่ยกูกูชอบไหนน้องมาเลยขมิ้นไปดูไปช่วยดูหน่อยไปขมิ้นจะเล่าให้ฟังมีบ้างช่องมาบาร์เลยจ้ากูโอเค